ᱛᱮᱦᱮᱧᱟᱜ ᱵᱞᱚᱜ ᱮᱦᱚᱵ ᱢᱟᱲᱟᱝ ᱨᱮ ᱥᱟᱱᱟᱢ ᱠᱚ ᱤᱧ ᱥᱮᱫ ᱠᱷᱚᱱ ᱥᱟᱹᱜᱩᱱ ᱥᱮᱛᱟᱜ᱾ ᱟᱨ ᱱᱚᱣᱟ ᱵᱷᱤᱰᱤᱭᱳ ᱧᱮᱞ ᱢᱟᱲᱟᱝ ᱨᱮ ᱡᱟᱦᱟᱸᱭ ᱠᱚ ᱵᱟᱵᱚ ᱥᱟᱵᱥᱠᱨᱟᱭᱤᱵ ᱟᱠᱟᱫ, ᱥᱟᱵᱥᱠᱨᱟᱭᱤᱵ ᱠᱟᱜ ᱢᱟ, ᱞᱟᱭᱤᱠ, ᱥᱮᱭᱟᱨ ᱠᱟᱜ ᱢᱟ᱾ ᱪᱮᱫᱟᱜ ᱡᱮ ᱛᱟᱭᱚᱢ ᱛᱮ ᱤᱧ ᱡᱟᱦᱟᱸ ᱛᱤᱨᱮ ᱵᱷᱤᱰᱤᱭᱳᱧ ᱟᱯᱞᱳᱰᱟ, ᱟᱯᱮ ᱴᱷᱮᱱ ᱥᱚᱸᱜᱮ ᱥᱚᱸᱜᱮ ᱥᱮᱴᱮᱨᱚᱜᱼᱟ᱾ ᱱᱚᱜᱼᱚᱭ ᱵᱚᱱ ᱧᱮᱞ ᱫᱟᱲᱮᱭᱟᱜ ᱠᱟᱱᱟ, ᱱᱚᱰᱮ ᱥᱮᱴᱮᱨ ᱟᱠᱟᱱᱟ ᱩᱫᱚᱭᱯᱩᱨ ᱥᱤᱥᱩ ᱢᱚᱱᱫᱤᱨ ᱨᱮ, ᱚᱱᱟ ᱯᱚᱰᱤᱭᱟ ᱴᱷᱮᱱ᱾ ᱚᱱᱟ ᱥᱩᱨ ᱨᱮ ᱢᱚᱱᱫᱤᱨ ᱨᱮᱱᱟᱜ ᱡᱟᱦᱟᱸ ᱥᱟᱡᱟᱣ ᱟᱹᱜᱩ ᱟᱠᱟᱫ ᱱᱚᱰᱮ ᱟᱹᱰᱤ ᱟᱹᱰᱤ ᱥᱟᱨᱦᱟᱣ᱾ ଯୋଗେ ଗୋଟେ ମୁଁ ବାୟୁ ସେନାରେ ଭର୍ତ୍ତି ହେଲି। ଏ ପାଇଲଟ ଜଣେ ତିଆରି। ତାକୁ ମାନେ ବାୟୁଟା ଧରିଲା ମାନେ ଅଟକିଯିବ। ଆଉ ଡେଣା ହେଇପାରୁନି। ପାଞ୍ଚଟା। ଏଟା ଏମିତି ହେଇଯିବ। ଏଟା ସେ ଦୌଡ଼ି ଉଠିବ। ହେଲା। ହୋଲ୍ଡ ହେଇଯିବ। ହଁ। ହେଲେ କ'ଣ ଅଛି କି ସେ ବ୍ରେକ୍ର ଏଟାକୁ ଧରି ପକେଇବ। ହଁ। ଆଉ ଯଦି ଅଧିକା ସ୍ପିଡ୍ ଯିବନି ନା, ଏଇଟା ଏଇଠି ପଡ଼ିଯିବ। ତେଣୁ ପକ୍ଷୀ ଯଦି ପୁରା ଏମିତି କଲା ମାନେ ସେ ଆଉ ମାଛ ଧରକେ ଯୋଉ ପକ୍ଷୀ ଅଛି, ଡେଣା ଏମିତି କଲା ମାନେ ସେ ସ୍ପିଡ୍ଟା ଅଧିକା ବଢ଼ିବ ନା, ଏଇଟା ଏଠି ପଡ଼ିଯିବ। ଆଉ ଯେଟା ଓହ୍ଲିବ ସେଟା ଆଗକୁ ପଡ଼ିବ। ଏଟା ଏମିତି ହେଇଯିବ, ହେଲା, ବାୟୁଟା ଇଏ ହେବ। ମାନେ ଧରିବ। ଏଥର ସେଠି ତ ଅଗ୍ନିଟେ ବାହାରିବ ନା, ସେଟା ହାଇ ପେଣ୍ଡାଲ ପହଞ୍ଚିବ। ଏଠି ATF ଭର୍ତ୍ତି ହୁଏ, ଏୟାର ଟ୍ରାନ୍ସପୋର୍ଟ ଫ୍ୟୁଲ୍, ବିମାନ ଚଳାଚଳ, ବିମାନ ଇନ୍ଧନ, ସୁପର ସେ କିରୋସିନଟା। ଆମର କିରୋସିନ ଯଦି ବତିଟା ଜଳେଇବା, ତାହେଲେ ସେଟାକୁ ଆମର ଧୂଆଁ ହେବ। କିନ୍ତୁ ATM super kerosene ତାର ଧୂଆଁ ହେବନି। ସ୍ପେଶାଲ କ୍ୱାଲିଟି ଆଉ। ହଁ। କିରୋସିନ। ହଁ। ସୁପର କିରୋସିନ ଅଛି ଯେ ଆଜି ଆଣିପାରିଲିନି, ଏଇ ମନ୍ଦିର ଖାଇଛି। ଏଇ ଶାଢ଼ୀ ବହୁତ ଭଲ। ଟୁ ଇନ୍ ବ୍ୟାରେଲ୍ ଗନ୍, ମାନେ ଡବଲ ନଡ଼ି। ତ ଏଇଟା ଏ ଚଢ଼େଇ ନ ପଶିବା ପାଇଁ ଆମେ ଯେମିତି ସିଲ୍ କରି, ତ ତାର ଲମ୍ବା ଲମ୍ବା ମୁଟା ଅଛି, ମାନେ 60 କି ଏମ୍ଏମ୍ର ଗୁଡ଼ି ଅଛି। ଆମର ବନ୍ଧୁକ ହେଉଛି 7.62, ଇଏ ହେଉଛି 60 ମିଲିମିଟର ଗୁଡ଼ାକ, ଲମ୍ବା ଲମ୍ବା, ମୋଟା ମୋଟା। 240ଟା। ମୋଟେଇଟା, 60ର। ହଁ, ପୁରା ବେଲ୍ଟ ସିଷ୍ଟମ୍ ଥିବ। ଚତୁଃପାର୍ଶ୍ୱରେ ଫାୟାରିଂ କରିବ। ସାମ୍ନାକୁ ଯିବ, ସାଇଡ଼କୁ ଯିବ। ଆଉ ଏ ମିସାଇଲଟା ତ ତଳକୁ ସେ ଖସିବ, ଚାରିଟା, 500 କିଲୋ। ସେଟା ଗୋଟେ, ସେଇଟା ଗୋଟେ, ଏଇଟା ଗୋଟେ, ଚାରିଟା। ଆଉ ଘଣ୍ଟାରେ 2500 କିଲୋମିଟର ପର ଘଣ୍ଟା। ଫ୍ୟୁଏଲ୍ କନଜମ୍ପସନ୍ କେତେ? ହାଁ? କେତେ ଥାଏ ଘଣ୍ଟାକୁ? 6803 ଲିଟର। ଘଣ୍ଟାକୁ? ଘଣ୍ଟାକୁ। କିନ୍ତୁ ସେ ଘଣ୍ଟାକୁ ଖାଇବ 6800? ହଁ, କିନ୍ତୁ ସେ ସେତିକି ସମୟ ରହିବନି, ସେ ରିଜର୍ଭ ରହିବ। ଉଡ଼ିବ, ଉଡ଼ିବ 40ରୁ 45 ମିନିଟ୍ ଭିତରେ ଲ୍ୟାଣ୍ଡ ହେବ ତଳକୁ। ସେଥିରେ ତାର ତେଲ ପୋଡ଼ିଯିବ 5000 ଲିଟର। ଲ୍ୟାଣ୍ଡିଂରେ? ମାନେ 40ରୁ 45 ମିନିଟ୍ ଭିତରେ ସେ ତାହେଲେ କାପାସିଟି କେତେ? ଫ୍ୟୁଏଲ୍ କାପାସିଟି କେତେ? 5800 ଲିଟର। ନାଇଁ, 6800 ଲିଟର। ସମୁଦାୟ। ମାନେ 6800 ଲିଟର ତାର ହେଉଛି ମାନେ ଫୁଲ୍ ଗୋଟେ ଘଣ୍ଟା ପାଇଁ ରଖା ହେଇଥାଏ। ତ କାଳେ ପହଞ୍ଚି ପାରୁ କି ନ ପାରିବ, ମାନେ 40ରୁ 45 ମିନିଟ୍ ଭିତରେ ଆକାଶରେ ରହିବ। ତା 40ରୁ 45 ମିନିଟ୍ ଭିତରେ ତଳକୁ ଆସିବ, ଲ୍ୟାଣ୍ଡ ହେବ। ସେଥିରେ ତାର ତେଲ ପଡ଼ିଯିବ 5000 ଲିଟର, ବାକିଟା ରିଜର୍ଭ ଥାଏ। 6800ରୁ ଆଠଟା ବାଲାନ୍ସ ରହିବ। ହଁ, ବାଲାନ୍ସ। ତାର ସମୟ ଯଦି ପହଞ୍ଚି ପାରିଲା ନାହିଁ, ଯିବ ନାହିଁ, ଖସିଯିବ ତଳକୁ। ବହୁତ ସ୍ପିଡ଼ରେ ତେଲ ପଡ଼ିବ ନା। ତାହେଲେ ଏମର୍ଜେନ୍ସି ସମୟରେ ସେଇ ପାରାସୁଟ୍ଟା ସେଠି ବ୍ୟବହାର କରାଯାଏ। ହଁ, ଯଦି ବିପଦ ହେଲା, ଜାହାଜକୁ ଖରାପ ହେଲା କି ଅଗ୍ନି ଲାଗିଲା, ତାହେଲେ ଗୋଟେ ଯଦି ସୁଇଚ୍ ମାରିବେ, ତା ବମ୍ ବ୍ଲାଷ୍ଟ ହେବ ସାତଟା, ତାର ସିଟ୍ଟା ଖୋଲିଯିବ। ସିଟ୍ ଅଛି, ସିଟ୍ଟା ଖୋଲିଯିବ ତାର ଜାଗାରୁ। ତାପରେ ଆସି ତାର ଛାତଟା ବି ଇଏ ହେଇଯିବ, ଉଡ଼ିଯିବ। ତାପରେ 12 ଫୁଟ ସେ ଜମ୍ପିଂ ମାରିବ ଉପରକୁ। ତାର ଦେହରେ ତିନିଟା ପାରାସୁଟ୍ ଥିବ, ସେ ତଳକୁ ଖସିବ। ତିନିଟା ଥିବ। ତିନିଟା ଥିବ। ତାପରେ ତା ସାଙ୍ଗରେ ଗୋଟେ ବନ୍ଦ କରିବ, ଖାଦ୍ୟ ପାଣି ଥିବ, ଆଉ ଗୋଟେ ହେଲ୍ପଲାଇନ୍ ସହିତ କଥାବାର୍ତ୍ତା ହେବ ଯେ ଅମକେ ଜାଗାରେ ପଡ଼ିଛି, ମୋତେ ଉଦ୍ଧାର କର। ସେ ଖସିବ ତଳକୁ, ଏଟା ଗୋଟେ ଛାଡ଼ିବ, ୟାକୁ ଦେଖି ତାର ଆସ୍ତେ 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 ଖସିବ। ଆଜି ଇଏ ଯେତେ ଉଡ଼ିବ, ଏକା ସବୁ ପୋଛି ହେଇଯିବ ନା। ନାଇଁ, ଏଟା କ'ଣ ହବ? ହଁ, ଏଇଟା ସବୁ ଏଇଟା ପୋଛିକି ଦେଖନ୍ତୁ। ଏ ଚକଟି ପୋଛିଯିବ, ଏଟା ପୁରା ସିଲ୍ ହେଇଯିବ। ଭାଇ, ଏଇଭଳିଆ ସମାନ ହେଇଯିବ। ଏଇଟା ଅକ୍ସିଜେନ୍ ଏଇଠି ପ୍ରବେଶ କରେ, ଏଇଟା ଖୋଲି ଦିଆଯାଏ। ଯେତେବେଳେ ଉପରକୁ ଯିବ, ଏଇଟା ଖୋଲି ଦିଆଯାଏ। ଏ ବଟନ୍ ଦେନ ରିପିଟ୍ ମାରେ, ହେଲା। ଚଢ଼େଇ ଯେମିତି କିଛି ନାହିଁ, ହେଲା। ଖାଲି ଝରକାକୁ ଯିବେ, ଚାପ ଦେଲେ ଆମେ ରିପିଟ୍ କରି। ଏଇଟା ଯଦି ମାନେ ଅକ୍ସିଜେନ୍ ପାଇଁ। ଏଇଟା ଯଦି ଖୋଲା ହୁଏ, ଏୟାରଟା ଧରେନି? ଏପାରେ ଆଉ ଆସିପାରିବ ନାହିଁ। ନା, ଏୟାରଟା ଧରେନି? ଆଉ ଇଏକୁ ଥଣ୍ଡା ବି କରିବ ନା। ହଁ, ସେଇଟା ତ ଠିକ୍। ସେଇଟା ତ ଠିକ୍। ଏଇଟା ଚାଲିଲା ମାନେ ପୁରା ଏସି ହେଇଯିବ। ନାଇଁ, ମୁଁ କହୁଛି ଏୟାରଟା ମାଡ଼ ହଉଥିବ ନା ଏଠି? ନାଇଁ, ସେଇଟା କିଛି ହବନି। ଆଉ ସେଇ ଯୋଉ ଆଗଟା ହଉଛି ଇଏ କେତେ ସ୍ପିଡ୍ ଅଛି ଜଣେଇବ। ଏଟାର ଗତିଟା ସେ ଜଣେଇବ। ସେନ୍ସରଟା ଏଇଟା। ହଁ, ସେନ୍ସରଟା ଏଇଟା। ସେନ୍ସର। ସେନ୍ସରଟା ଏଇଟା। ଆଣିଥିଲେ ଆମର ଗୋଟେ କକା ପୁଅ ଥିଲେ, ଡି ଅମରେଶ। ତାର ମାଧ୍ୟମରେ ଆସିଲେ। କୋଉଠି ହେଲା, କୋଉଠି? ହଁ, ସେ ଦିଲ୍ଲୀରେ ଅଛନ୍ତି ବର୍ତ୍ତମାନ। ଡି ଅମରେଶ। ଆପଣଙ୍କର ଏତେ ଆଇଡ଼ିଆ ଆସିଲା କେମିତି? ମୁଁ? ମତେ ସବୁ ଅଛି। ମାନେ ଲେଖା ହେଇଛି, ମାନେ ଲେଖିକି ଦେଇଛନ୍ତି। ମୁଁ ତାଙ୍କର ଖାଦ୍ୟ ପଏଣ୍ଟରେ ମାନେ ସବୁ ସେବାରେ 15-20 ଦିନ ଗୋଟେ ବୁକ୍ ଦେବା ବନେଇ। ଆଉ ମୁଁ ଥିଲି ନା, କାମ କରିଥିଲି, ଆର୍ମି ଥିଲି। ଏଥିରେ କାମ କରିଛି ମୁଁ 4.5 ବର୍ଷ। ମୋର 22 ବର୍ଷ ହେଲାଣି ରିଟାୟାର୍ଡ଼ ଅଛନ୍ତି। କରେଇଲେ, ଏଟାର ଖର୍ଚ୍ଚ ହେଇଗଲା 8,30,000, ତିନିଟା ଟ୍ରଲର ଥିଲା। ମାନେ ଟ୍ରାନ୍ସପୋର୍ଟିଂ? ଯୋଧପୁର, ସେଟା ଗଭର୍ଣ୍ଣମେଣ୍ଟ ଦେଲା। ହଁ, ଯୋଧପୁର। ହେଲେ ଆମର ଗାଁରେ 60,000 କେତେ ହେଇଗଲା ଖର୍ଚ୍ଚ। ଅପ୍ ଡାଉନ୍ ଯୋଉ ଖାଇତେ ପିଇଲେ, ଗାଡ଼ିରେ କଲେ, ଲଜ୍ ନେଲେ, ଏ ଯୋଉ ପରିଲିଆ ପର୍ଯ୍ୟନ୍ତ। ଏଟା ତାହେଲେ ଏଠି ରହିବ ନା ନେଇ ପଳେଇବ? ଏ ସବୁଦିନ ରହିବ ଏଠି। ତାହେଲେ ସେଟା କି କଲେ? ବଗିଚା ଯିବ। ଆଉ ଡି ଅମରେଶ। ହଁ। ତାର ବାପା ନାଁ ହଉଛି ଡମରୁଧର ମହାନ୍ତ। ତ ଏଟା ଡି ହଉଛି ଡମରୁ। ହଁ, ହଁ। ନାମ ହଉଛି ଅମରେଶ ମହାନ୍ତ, କଟେଇ ଦେଲେ। ତାଙ୍କର ମାଧ୍ୟମରେ ଏଟା ହେଇଛି। ତାଙ୍କ ଘର ଏଠି ଗଦଗଦି। ହଁ, ମନ୍ଦିରଟା ହେଇଛି। ଉଦୟପୁର ପଞ୍ଚାୟତ ଗଦୋଲ ସାହି। ଉଦୟପୁର ପଞ୍ଚାୟତ। ଗଦୋଲ ସାହି। ଉଦୟପୁର ଏଠୁ 5-6 କିଲୋମିଟର। 5 କିଲୋମିଟର। ଆମ ଗୋଟେ ଏଠି ଅଧା କିଲୋମିଟର। ତାର ଘର ତ ମୁଁ ତା ସେ କରଞ୍ଜିଆରେ ତାର ଘର ଅଛି, ସେଇ ଆନ୍ଧ୍ରା, ହାଇଦ୍ରାବାଦରେ, ଦିଲ୍ଲୀରେ ଅଛି, ଭୁବନେଶ୍ୱରରେ ତାର ଘର। ଗ୍ରୁପ୍ କ୍ୟାପ୍ଟେନ୍ ର୍ୟାଙ୍କଟା। Group captain. Group captain ଥିଲେ? ଗ୍ରୁପ୍ କ୍ୟାପ୍ଟେନ୍ ଅଛନ୍ତି ବର୍ତ୍ତମାନ। ବର୍ତ୍ତମାନ ବି ଅଛନ୍ତି ଆଉ। ତାଙ୍କରି ଚେଷ୍ଟାରେ ଯାହା ହଉ ଏଠି ପ୍ଲେସମେଣ୍ଟ କରିଦେଲେ ଆଉ। ମଞ୍ଜୁରଟା କରେଇଲେ ଆଉ। କୋଉଠି ଘର ଆପଣ? ତ ଆମର ଝୁମ୍ପୁରା ସାର୍।